ଜୁହାର, ମୁଇଁ ଆପଣମାନଙ୍କର ବୀରେନ୍ଦ୍ର ପାଣ୍ଡେ ସ୍ୱାଗତ କରୁଛେଁ ମୁଖା ପ୍ରଡକ୍ସନ ୟୁଟ୍ୟୁବ ଚ୍ୟାନେଲର ଆଜିର ଗୋଟେ ସ୍ୱତନ୍ତ୍ର କାର୍ଯ୍ୟକ୍ରମ ଆମର୍ କୁନୁଆ। ଆମର୍ କୁନୁଆ କାର୍ଯ୍ୟକ୍ରମ ପଡକାଷ୍ଟରେ ଆଜି ଯୋଡ଼ି ହେଇଛନ୍ ବଲାଙ୍ଗୀର ମାଟିର୍ ଜଣେ ଗର୍ବ ଗୌରବ, ସୁଦକ୍ଷ, ସୁନାମ ଅର୍ଜନ କରିଥିବାର ଜଣେ କଣ୍ଠଶିଳ୍ପୀ। କମ୍ ସମୟ ଭିତରେ, କମ୍ ବୟସ ଭିତରେ ବଲାଙ୍ଗୀର ସହର ନାଇଁ ସେ ପୁରା କୋସଲାଞ୍ଚଳରେ ଚଳଚଞ୍ଚଳ ସୃଷ୍ଟି କରିଥିବାର ଗୋଟେ ବିଖ୍ୟାତ କଣ୍ଠଶିଳ୍ପୀ। ପାରାୟଣ ଜଗତର କଥା କହୁନ୍ କିମ୍ବା ଭଜନର କଥା କହୁନ୍, ସବୁ ଜଗତରେ ନାଁ କରିଛନ୍ ଆମର୍ ବଲାଙ୍ଗୀରର ଜଣେ ଜଣାଶୁଣା ଝି ବିଜ୍ଞାଶ୍ରୀ ବାରିକ। ଆଜି ଆମର୍ କାର୍ଯ୍ୟକ୍ରମକେ ଆପଣକେ ସ୍ୱାଗତ। ଆଉ କେନ୍ତା ଅଛନ୍? ବହୁତ ବହୁତ ଧନ୍ୟବାଦ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର କଣ୍ଠଶିଳ୍ପୀ ବିଜ୍ଞାଶ୍ରୀ ବାରିକ। ଆମର୍ ଘରଟା ହଉଛେ କପସିଲା, ତୁସରା। ଆମେ ରହୁଛୁ ବଲାଙ୍ଗୀରରେ। ଆଉ ମୁଇଁ ତ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍? ସମସ୍ତେ ଭଲ୍ ଥିବେ ବୋଲିକିରି ଆଶା ଆମର୍। ଗୀତ୍ ନାଚ୍ ପଶ୍ଚିମ ଓଡ଼ିଶାର ଗୋଟେ ଗନ୍ତାଘର। କିଛି ନା କିଛି କଳାକାର ଏନେ ଜନ୍ମ ହେଇଛନ୍, ସେଟା ନାଚ୍ ମାଧ୍ୟମରେ ହଉ କି ଗୀତ୍ ମାଧ୍ୟମରେ ପ୍ରଚାର ପ୍ରସାର କରବାର୍ ଲାଗି ସବୁବେଲେ ନିଜର ଚେଷ୍ଟା ଚଲେଇଛନ୍। ଏତ୍କି କମ୍ ସମୟ ଭିତରେ କଳାକାର ଏ ଲାଇନ୍‌କେ ଆସବାର ଭିତରେ କାହାର ହାତ ଅଛି? ନିହାତି ଭାବରେ ଆର୍ଟିଷ୍ଟ ଲାଇନ୍ ଗୁଟେ ଏନ୍ତା ଲାଇନ୍ ଯେ ତାର ମାନେ ବହୁତ କିଛି ଜିନିଷକେ ଷ୍ଟ୍ରଗଲ କରବାର ପଡସି, ବିନା ଷ୍ଟ୍ରଗଲରେ ତ କୌଣସି ଜିନିଷ ନାଇଁ ହୁଏ। ଆର୍ଟିଷ୍ଟ ଲାଇନ୍ ବୋଲିକିରି ନାଇଁ, ସବୁ ଜିନିଷକେ ବିନା ପରିଶ୍ରମରେ ତ କିଛି ସଫଲ ନାଇଁ ହୁଏ, କିଛି ସକ୍ସେସ୍ ନାଇଁ ହୁଏ। ନିହାତି ଦରକାର, ପରିଶ୍ରମ ନିହାତି ଦରକାର। ତ ଛୋଟ ଦିନୁ ଗୀତ ତ ମୁଇଁ ଗାଉଥିଲି ଯେତେବେଲେ, ଆମର୍ ଘରଟା ହଉଛେ କପସିଲା ତୁସରା, ତୁସରା ଶିଶୁ ମନ୍ଦିରରେ ମୁଇଁ ପଢୁଥିଲି। ସେତେବେଲେ ତାର ମାନେ ଛୋଟ ଛୋଟ ଝିଅମାନେ ଆମେ ମାନେ ସମସ୍ତେ ବନ୍ଦନା କରୁଥିଲୁ। ସେତେବେଲେ ତାର ମାନେ ମନ ଭିତରେ ଗୋଟେ ଇଚ୍ଛା ହେଲା, ପ୍ରକାଶ ହେଲା ଯେ ନାଇଁ, ମୁଇଁ ଇନୁ ଇଆଡ଼େ ଗୀତ ଗାଇମି ବୋଲିକିରି। ଆଉ ଆମର୍ ଘରେ ଥିଲେ ଯେ ମୋର୍ ନିଜର ଝିଅ ଯେ ପିଉସୀ, ସେ ତାର ମାନେ ଟିକେ ଟିକେ ତାର ମାନେ କମ୍ପିଟିସନ ହଉ କାଣା ହଉ, ତାର ମାନେ ସେ ଟିକେ ଟିକେ ଶିଖାଶୁଖି କରୁଥିଲେ ମତେ। ଆଉ ଗୀତ ଲାଇନ୍‌ରେ ସେ ମୋର୍ ପହେଲା ଗୁରୁ ସେ ଆନ୍, ମୋର୍ ଝିଅ ନିଜେ। ତାରପରେ ଇଣ୍ଟରେଷ୍ଟ ମୋର୍ ବଢ଼ି ବଢ଼ି ଚାଲଲା ଆଗକେ। ତାପରେ କମ୍ପିଟିସନ ମାନେ ଷ୍ଟେଟ୍ ଲେଭେଲ, ବ୍ଲକ ଲେଭେଲ, ଏଇଟା ମାନେ ତାପରେ ଧୀରେ ଧୀରେ ଚାଲଲା। ତାର ମାନେ ତାରପରେ ଘରେ ଜାନଲେ ଯେ ନାଇଁ, ଏତାର ଭିତରେ ତାର ମାନେ କିଛି ଗୁଟେ ତ ହେବା, ଆଉ ଗୀତ ପ୍ରତି ଧ୍ୟାନ ଦେମା ଆମେ ବୋଲିକିନା ଯେତେବେଲେ ଘରେ ବି ଜାନଲେ, ତାରପରେ ଆମେ ବଲାଙ୍ଗୀର ପଲେଇ ଆସିଲୁ। ବଲାଙ୍ଗୀର ପଲେଇ ଆସିଲା ପରେ ମତେ ଆଡମିସନ କରେଇଦେଲେ ପଞ୍ଚମ ସଙ୍ଗୀତ ମହାବିଦ୍ୟାଳୟ ପଞ୍ଚମରେ। ତାରପରେ ସେନୁ ଆମର୍ ସଙ୍ଗୀତଟା ଷ୍ଟାର୍ଟ ହେଲା। ସେନୁ ଧୀରେ ଧୀରେ କରି ତାର ମାନେ ଜର୍ଣ୍ଣି ଷ୍ଟାର୍ଟ ହେଲା ସଙ୍ଗୀତର। ଜଣେ ସଫଲ ମନୁଷ୍ୟର ପଛେ ଜଣେ ତାର ମାନେ ଫ୍ୟାମିଲିର ବି ହାତ ଥିସି। ନିହାତି। ଆଉ ବ୍ୟାକବୋନ ସପୋର୍ଟ ଗୁରୁ ମାନଙ୍କର ହାତ ଥିସି। ଏତ୍କି ସଫରର ଯେନ୍ ଜର୍ଣ୍ଣି ଷ୍ଟାର୍ଟ କରିଛ, ଆଜେ ଭଜନର କଥା କହୁଁ, ପାରାୟଣର କଥା କହୁଁ, ଡିଫରେଣ୍ଟ ତ ଗୁରୁ ଥିବେ ନିହାତି। ନିହାତି, ନିହାତି। ଯଦି ଭଜନ ଜଣେ ଶିଖଉଛନ୍ ବେଲେ ସେଟା ପାରାୟଣ ଜଣେ ନାଇଁ ଶିଖଉଥିବା। ତ ଭଜନକେ ଆସଲା ଭିତରେ ଆର୍ ପାରାୟଣକେ ଆସଲା ଭିତରେ ଡିଫରେଣ୍ଟ କାଣା ଅନୁଭବ କରସନ୍? ଯେତେବେଲେ ତ ଆଡମିସନ ହେଇଗଲା ସଙ୍ଗୀତ ମହାବିଦ୍ୟାଳୟ ପଞ୍ଚମରେ, ଆମର ଗୁରୁ ଶ୍ରୀ ମୁରଲୀଧାରୀ ପତି, ଗୁରୁ ଶ୍ରୀ ଶୁଭ୍ରାଂଶୁ ଶେଖର ମିଶ୍ରଙ୍କର ଅଧୀନରେ, ସେଟା ଏବେ ତକ୍ ବି ଚାଲୁଛି। ଆମର ଯେନ୍ତା ଏଜୁକେସନ ଲାଇନରେ ହଉ, ପାଠ ଆମେ ଯେନ୍ତା ପଢସୁଁ, ବିନା ତାର ମାନେ ବର୍ଣ୍ଣବୋଧରେ ତ କିଛି ନାଇଁ ହୁଏ। ପହେଲା ବର୍ଣ୍ଣବୋଧ, ତାପରେ ଯେ ତାର ମାନେ ଆମେ ଆଗକେ ପଢସୁଁ। ନିହାତି ଭାବେ। ହେନ୍ତା ଆମର ସଙ୍ଗୀତରେ ବି, ନୃତ୍ୟରେ ବି, ସବୁଥିରେ ଗୋଟେ ଗୋଟେ ତାର ମାନେ ପାଠ ଅଛି। ତାର ମାନେ ଯେନ୍ଟା କି ଆମର ସଙ୍ଗୀତ ସ୍କୁଲରେ ସବୁ ଶିଖା ହଉଛି, ସବୁ ରାଗ, ସବୁ ତାଲ। ତାରପରେ ଯେ ତାର ମାନେ ଆମେ ସଙ୍ଗୀତ ଗୋଟେ କେନ୍ତା ହଉଛି, କେନ୍ତା କରି ଶିଖା ହେସି, ସେଟା ତାର ମାନେ ସେ ବାବଦରେ ଆଗକେ ତାର ମାନେ ଆମର ଅଛି, ଯେନ୍ଟା କି 7 ବରଷ କୋର୍ସ କରବାର ପଡସି। ମୁଇଁ ତ ଟିକେ ଟାଇମ ଦେଇ ନି ପାରବାର, ଯେହେତୁ ଲାଇଭ ପ୍ରୋଗ୍ରାମ ପଲେଇ ଆଲା ସଡନ। ତାର ମାନେ ପ୍ରଭୁ ବୋଧେ ଚାହିଁଲେ ଯେ ମୁଇଁ ପାରାୟଣ ଜଗତରେ ଇ ଭଗବାନଙ୍କର ନାଁ ଧରମି, ବୋଧେ ସେ ଚାହିଁଲେ, ତାଙ୍କର ଇଚ୍ଛା ବୋଧେ ଥିଲା। ତ ସେଟା ତ ଭଗବାନଙ୍କର ରୀତିନୀତି ସବୁ। ସେ ଯଦି ଚାହିଁଲେ ବେଲେ ତାର ମାନେ ମୁଇଁ ଇ ଲାଇନକେ ଆସୁ ବୋଲିକିନା ଚାହିଁଲେ କି ସେ, ତ ସେଥିର୍ ଲାଗି ମୁଇଁ ଇ ଲାଇନକେ ଯେତେବେଲେ ବି ପଲେଇ ଆସଲି, ମୁଇଁ ଗୋଟେ ଅଲଗା ତାର ମାନେ ଆମେ ଦେଖୁନ୍, ଗୋଟେ କଥାଟେ ମୁଇଁ କହୁଛେ, ବାକି ଲାଇନ ଅଲଗା ଆଉ ଆମର ଭଜନ ଲାଇନ ଗୋଟେ ଅଲଗା। ସଙ୍ଗୀତ ବହୁତ ପ୍ରକାର ଅଛି, ଯେନ୍ଟା କି ଆଧୁନିକ ହଉ, ସମ୍ବଲପୁରୀ ହଉ, ଫୋକ୍ ଯେନ୍ଟା କହୁଛୁ ଆମେ, ପିଓର ଫୋକ୍ ହଉଛି। ସମ୍ବଲପୁରୀ ଅଲଗା କୁହାଯିବା, ଫୋକ୍ ଅଲଗା କୁହାଯିବା। ନିହାତି ଭାବେ। ନିହାତି ଭାବରେ। ଆଉ ତାର ମାନେ ଭଜନ, ଯେନ୍ଟା କି ଭଜନରେ ଯେତ୍କି ଆମେ ଶାନ୍ତି ପାଇପାରମା, ପ୍ରେମ ପାଇପାରମା, ଭକ୍ତି ପାଇପାରମା, ସେଟା କେହି ନା ନି ମିଲେ। ସବୁଥିରେ ତାର ମାନେ ଅଲଗା ଅଲଗା ଭାବ। ଭଜନରେ ଅଲଗା ଭାବ ଅଛି, ଆଧୁନିକରେ ଅଲଗା ଭାବ ଅଛି। କିନ୍ତୁ ମୋର୍ ହିସାବେ ମୁଇଁ କହେମି ଯେ ତାର୍ ମାନେ ଭଜନ ଗୁଟେ ଏନ୍ତା ଜିନିଷଟେ ଯେ ତାର୍ ମାନେ ମୁଡ୍ ଭିତରେ ଯେତ୍କି ବି ଟେନସନ୍ ଥାଉ, ଯାଣା ବି କିଛି ଅସୁବିଧା ଥାଉ, ତାର୍ ମାନେ ଆମେ ଭଗବାନକେ ଗୁହାରି କରୁଛୁଁ ଆଉ ଭଗବାନ ଆମର ଡାକ୍ ଶୁଣୁଛନ୍, ଭଗବାନକେ ଆମେ ଜଣାନ୍ ମାଧ୍ୟମରେ ଗାଉଛୁଁ। ଇ ହିସାବର ତାର୍ ମାନେ ଭାବ ପ୍ରକାଶଟା ମନ ଭିତରେ ପ୍ରକାଶ ହେସି। ଭଜନ ଯେତେବେଲେ ଗାଇବାର ଷ୍ଟାର୍ଟ କରିଛନ୍, କେତେ ବୟସ ହେଇଥିଲା ଆଉ ଭଜନ ଗାଇବାର ଆରମ୍ଭ କରିଛନ୍? ତ ଯେତେବେଲେ ଆମର ସଙ୍ଗୀତ ମହାବିଦ୍ୟାଳୟ ପଞ୍ଚମରେ ଆଡମିସନ ଷ୍ଟାର୍ଟ ହେଇଗଲା, ତାର୍ ମାନେ ଶିକ୍ଷା ବି ମୋର ଆରମ୍ଭ ହେଇଗଲା। ଆମର ଫାର୍ଷ୍ଟ ଷ୍ଟେଜଟା ଯେନ୍ଟା ଥିଲା 12 ପୁରିଗାରେ, ସେଟା ମୋର ଷ୍ଟେଜ ପ୍ରୋଗ୍ରାମଟା ସେଟା ଷ୍ଟାର୍ଟିଂ ଥିଲା, ମୋର ଫାର୍ଷ୍ଟ ଷ୍ଟେଜ ଯେନ୍ଟା ଥିଲା। ଆଉ ସେଟା ଥିଲା ଆମର 12 ପୁରିଗା, ଯେନ୍ଟା କି ତାର୍ ମାନେ ଶ୍ରାବଣ ମାସ। ସେଟା ବହୁତ ଧୁମଧାମରେ କାଉଡ଼ିଆ ଭାଇମାନଙ୍କର ଲାଗି, ତାଙ୍କର ସେବା ଶୁଶ୍ରୂଷା ଲାଗି, ବାଟେ ଯେନ୍ ତାଙ୍କର ବ୍ୟବସ୍ଥା କରାଯାଇଥିସି, ଖାଇବାର ପିଇବାର, ତାଙ୍କର ରେଷ୍ଟ ଲାଗି କରାହେଇଥିସି। ବୋଇଲେ ସେଟା ତାର୍ ମାନେ ତାଙ୍କର ମନୋରଞ୍ଜନ ଲାଗି, ମନୋରଞ୍ଜନ ଭିତ୍ତିକ ଗୁଟେ ପ୍ରୋଗ୍ରାମ ରଖାହେଇସି, ଯେନ୍ଟା କି ଷ୍ଟାର୍ଟିଂରୁ ଏକା ଆମର ପଞ୍ଚମ ସଙ୍ଗୀତ ମହାବିଦ୍ୟାଳୟ ଭଜନ ସମାରୋହ ଚାଲୁଛେ। ତ ସେଟା ମୋର ଫାର୍ଷ୍ଟ ଷ୍ଟେଜ ଥିଲା। ସେଥିର ଅନୁଭୂତି ମୁଇଁ କାଣା କହେମି, ବହୁତ ଡର ଡର ବି ଲାଗୁଥିଲା। କମ୍ପିଟିସନ ମାନେ ତ କିଛି ନାଇଁ, ଟିକେ ଟିକେ ଡର, କିନ୍ତୁ ଇଟା କମ୍ପିଟିସନଟା ଅଲଗା ଆଉ ଆମର ଭଜନ ପ୍ରୋଗ୍ରାମଟା ଅଲଗା। ପ୍ରୋଗ୍ରାମଟା ଅଲଗା। ମାନେ ସେଟା ମୋର ଫାର୍ଷ୍ଟ ଷ୍ଟେଜ ଯେହେତୁ ଥିଲା, ମନ ଭିତରେ ବହୁତ ଡର ଡର ବି ଲାଗୁଥିଲା। ବୟସ କେତେ ହେଇଥିଲା ହେ ଟାଇମରେ? ସେ ଟାଇମରେ ଏନ୍ତା 16-17, ହେନ୍ତା 16-17 ହଉଥିଲା। ମେଟ୍ରିକ କି ହେନ୍ତା ନାଇନ୍ଥ କ୍ଲାସ ସେତେବେଲେ ପଢୁଥିଲି। ବହୁତ ଡର ଡର ବି ଲାଗୁଥିଲା। ତାପରେ ଲୋକ ଇଆଡେ ପୁରା ନାଇଁ କହନା, ପୁରା ବହୁତ ପୁରା କ୍ରାଉଡ ସବୁଆଡେ, ଜିନାଡେ ଦେଖିଲେ ପୁରା ଲୋକ ଗହଳି ପୁରା। ଆଉ ଗୁଟେ ଜିନିଷ ଲାଗୁଥିଲେ ତାର ମାନେ ଘାଏ ଘାଏ ଡର ଲାଗେ, ଆଉ ଘାଏ ଘାଏ ତାର ମାନେ ଏତେ ଉତ୍ସାହିତ ସେ ଜାଗାଟା ଥିଲା, ଲୋକଙ୍କର ଗହଳି ଏତ୍କି ଥିଲା, ଏତ୍କି ମାତ୍ରା ତାର ମାନେ ରେସ୍ପନ୍ସ ଦଉଥିଲେ, ସେ ଜାଗାରେ ଡରଟା କେନ୍ ଆଡେ ଲୁକି ଯାଉଥିଲା, ତାର ମାନେ ଜଣା ନି ପଡୁଥିଲେ। ତ ସେ ଷ୍ଟେଜଟା କେଭେ ଭୁଲି ନି ହୁଏ। ତାର ମାନେ ଏବେ ବି କହେସନ୍ ଯେ ଆମର ସେନ ଯେ ତାର ମାନେ ଅର୍ଗାନାଇଜ ପ୍ରୋଗ୍ରାମ ଯେ କରସି, ଯେନ୍ ମାନେ କରସନ୍ ଆଜ୍ଞା ମାନେ ସବୁ କହେସନ୍, ଛୁଆଟା ଆସିଥିଲା ଗୁଟେ ଗୀତ ଗାଇବାର୍ ଲାଗି, ତାହାକେ ବହୁତ କଷ୍ଟ ତାର ମାନେ ଲାଗିଥିଲା। ଇହାଦେ ସେ ତାର ମାନେ ଷ୍ଟେଜ ସମ୍ଭାଲି ଦଉଛେ, ଏନ୍ତା ଟାଇପର। ତାର ମାନେ ଆଶୀର୍ବାଦ ବିନା ତ, ବଡ ମାନଙ୍କର ଆଶୀର୍ବାଦ ବିନା ବି ନାଇଁ ହୁଏ। ତ ସେ ଷ୍ଟେଜଟା ମୁଇଁ କେଭେ ଭୁଲି ନାଇଁ ପାରେ। ତାର ମାନେ ସେଟା ତାର ମାନେ ମୋର ରେଗୁଲାର ଷ୍ଟେଜ ପୁରା। ଆଉ ଇହାଦେ ବି କରୁଥିମି ମୁଇଁ, ଆଗକେ ବି ତାର ମାନେ ସେନକେ ତାର ମାନେ ଯିବାର୍ ଲାଗି ମୁଇଁ ବହୁତ ସାରା ଚେଷ୍ଟା ପ୍ରୟାସ କରମି। ପ୍ରାୟତଃ ଭଜନ ପ୍ରୋଗ୍ରାମ ବି ଯାଏସନ୍ ଆଉ ପାଲାଣ ପ୍ରୋଗ୍ରାମ ବି ଯାଏସନ୍। ବେଶୀ କେନର୍ ଦର୍ଶକ ପସନ୍ଦ ଲାଗ୍ସି? ଦେଖୁନ୍, ଭଜନ ପ୍ରୋଗ୍ରାମ ଗୁଟେ ହଉଛେ ବହୁତ ଅଲଗା, ଆଉ ପାରାୟଣ ହଉଛେ ଯେନ୍ଟା କି ସୁନ୍ଦରାକାଣ୍ଡ ପାରାୟଣ, ଯେନ୍ଟା କି ଆମର ପ୍ରଭୁଙ୍କର ଶ୍ରୀ ରାମଚନ୍ଦ୍ରଙ୍କର ତାଙ୍କର ଯେତେବେଲେ ସୀତା ତାର ମାନେ ଥିସନ୍, ଲଙ୍କାପୁରୀରେ ଯେତେବେଲେ ଥିସନ୍, ଆଉ ସୀତା ଠାବ ଯେତେବେଲେ ହେସି, ସେ ଟପିକ ଉପରେ ନେଇକିରି ସୁନ୍ଦରାକାଣ୍ଡ, ତାକେ ସୁନ୍ଦରାକାଣ୍ଡ ବୋଲି କୁହାହେସି। ଆଉ ସେଟା ତାର ମାନେ ହନୁମାନ ଯେତେବେଲେ ଯାଇଥିସନ୍ ସୀତା ମାତାଙ୍କ ନିକେ, ସେନର୍ ତାର ମାନେ ଟପିକ କେ ବର୍ଣ୍ଣନା କରିକିରି ପାଞ୍ଚଟା ଅଧ୍ୟାୟ ଥିସି ସେଟା, ଯାହାକି ଆମେ ସୁନ୍ଦରାକାଣ୍ଡ ବୋଲିକିରି କହୁଛୁ। ସେଟା ହଉଛି ସୁନ୍ଦରାକାଣ୍ଡ ତାର ମାନେ ପାରାୟଣ, ଯେନ୍ଟା କୁହାହଉଛି ପାରାୟଣ ବୋଲିକିରି। ଆକ୍ଚୁଆଲି ସେଟା ବହି ଥିସି, ପୁରାଣ ଥିସି ସେଟା। ବିଭିନ୍ନ ପ୍ରକାର ସୁର ବଚନିକା ଦେଇକିରି ତାହାକେ ଆମେ ସଜାସଜି କରିକିରି ଗାୟନ ଶୈଳୀରେ ଗାଏସୁଁ। ଆର୍ ଲୋକମାନଙ୍କର ମନୋରଞ୍ଜନ ଲାଗି ଆମେ ମଝି ମଝିରେ ତାର ମାନେ ଭଜନ ଗୁଟେ ଗୁଟେ, ତାର ମାନେ ଲୋକର ମନକେ ଛିଁ ପାରବା, ଟିକେ ତାର ମାନେ ମନୋରଞ୍ଜନ କରି ପାରବା ବୋଲିକିରି ଗୁଟେ ଗୁଟେ ମଝି ମଝିରେ ଭଜନ ଦିଆହେସି। ବ୍ୟାସ ଗାଦି, ଲୋକର କହବାର ହିସାବେ, ପୌରାଣିକ ମତ ହିସାବେ, ଯେନ୍ତା କି ବ୍ୟାସ ଗାଦିରେ ଆକ୍ଚୁଆଲି ଜଣେ ମେଲ୍ ପର୍ସନ ବସାର କଥା, ପାରାୟଣ ପଠନ କରିବାର କଥା। ଏବେ ଗୁଟେ ଟ୍ରେଣ୍ଡିଂ ହେଇଗଲା ନା ଯେ ବହୁତ ମହିଳା ମାନେ କରୁଛନ୍ ବସି କରି, ଯେ ସେ ମାନେ କେତେବେଲେ ଆଶଙ୍କା ଆସି ଯେ ଲୋକର ଭିତରେ ଯେନ୍ ଗୁଟେ ଥିଙ୍କିଂ ଟେ ରହେସି, ବ୍ୟାସ ଗାଦିରେ କେବଳ ଗୁଟେ ମନୁଷଟେ ବସିକରି ଗାଇବାର କଥା, କିନ୍ତୁ ଆମର ମହିଳା ମାନେ ଆସିକରି ଗାଉଛନ୍, ହେନ୍ତା କେବେ ଥିଙ୍କିଂ ଆସି ଲୋକମାନଙ୍କର ଭିତରେ କି କହେସନ୍, କେନେ ଶୁନିଛନ୍? ହେନ୍ତା ତ ଡାଇରେକ୍ଟ ଷ୍ଟେଜରେ ଆମେ କେବେ ବି ନାଇଁ ଶୁନି। ସତ୍ କଥା କହବାର୍ ଲାଗି ଗଲେ ପୁରାଣର ଅଧିକାର ସମସ୍ତଙ୍କର ଅଛି। ପୁରାଣର ଅଧିକାର ସମସ୍ତଙ୍କର ଅଛି। ସମସ୍ତଙ୍କର ମାନେ ତାର ମାନେ ଆମେ ପୁରାଣକେ ଧରି ପାରମା, ଗାଇ ପାରମା, କିନ୍ତୁ ଯେନ୍ ବ୍ୟାସ ଆସନଟା ହଉଛି, ସେନ ଖାଲି ତାର ମାନେ ନୀତି ନିୟମ ହିସାବେ ଆମେ ଯିମା ବେଲେ, ଖାଲି ବ୍ୟାସଙ୍କର ତାର ମାନେ ଯେନ୍ ମାନେ ବ୍ରାହ୍ମଣ ଜାତିର ଅଛନ୍, ସେମାନେ ତାର ମାନେ ନୀତି ନିୟମ ହିସାବେ ଯଦି ଯିମା ବେଲେ, ସେମାନେ ହିଁ ତାର ମାନେ ବ୍ୟାସ ଆସନରେ ବସିକିରି ତାର ମାନେ ପୁରାଣ ପଢି ପାରବେ। ନାହେଲେ ପୁରାଣର ଅଧିକାର ସମସ୍ତଙ୍କର ଅଛି। ଆମେ କାଣା ପଢି ନି ପାରୁ? ସମସ୍ତଙ୍କର ଅଧିକାର ଅଛି। କିନ୍ତୁ ଆମେ କେନ୍ସି ଷ୍ଟେଜରେ ନାଇଁ ଶୁନି ଯେ ନାଇଁ, ମହିଳା ମାନେ ଏଟା ନି କରନ୍, ସେଟା ନି କରନ୍ ବୋଲିକିରି। ଆଉ କେତେ ଲୋକ୍ କେତେ କଥା କହୁଛନ୍, ବହୁତ ଗୁଡିଏ କଥା କହୁଛନ୍। ଜଣେ କହୁଛେ ତାର ମାନେ ଯେ ନାଇଁ, ମହିଳା ମାନେ ନାଇଁ ବସନ୍, ଝିଅ ପିଲାମାନେ ନାଇଁ ବସନ୍ ବୋଲିକିରି। ଆଉ କିଏ ଜଣେ କହେସନ୍ ଯେ ତାର ମାନେ ନାଇଁ, ସମସ୍ତଙ୍କର କାଣା ଅଧିକାର ନାଇଁ ନ, ଖାଲି ପୁଅ ପିଲାମାନଙ୍କର ଅଧିକାର ଅଛି। ମାନେ ଦୁନିଆ ତ ହେନ୍ତା ଚାଲିଛେ, ଆପଣ ମାନେ ସବୁ ଦେଖୁଛନ୍, କେନ୍ଟା ସତ୍ କେନ୍ଟା ମିଛ୍। ଆଜିକାଲି ଜନା ନି ପଡବାର୍, କଲିଯୁଗ ବହୁତ ପୁରା ପରିବର୍ତ୍ତନ ଯୋଗୁ ବହୁତ କିଛି ହେଇଗଲାନ। କିନ୍ତୁ ସତ୍ କଥା କହବାର୍ ଲାଗି ଗଲେ ପୁରାଣରେ ସମସ୍ତଙ୍କର ହାତ ଅଛେ, ସମସ୍ତଙ୍କର ଅଧିକାର ଅଛେ ପୁରାଣ ଛିଁବାର୍, ସମସ୍ତଙ୍କର ତାର ମାନେ ଏଇଟା ଅଛି। କିନ୍ତୁ ବ୍ୟାସ ଆସନଟା ଆମେ କହି ନି ପାରେ, ସେଟା ତାର ମାନେ ବ୍ରାହ୍ମଣ ତାଙ୍କର, ତ ସବୁ ପୁରାଣରେ ଲେଖା ଅଛି ଯେ ବ୍ରାହ୍ମଣ ମାନେ ହିଁ ତାର ମାନେ ପୁରାଣଟା ଧରି ପାରବେ ବୋଲିକିରି। ମୋର୍ ହିସାବେ ତ ଯେନ୍ଟା ମୁଇଁ କହିଲି ସେଟା ଏକା। ବର୍ତ୍ତମାନ ଯଦି ଅନୁମାନ କରାଯିବା, ଭଜନ ପ୍ରୋଗ୍ରାମ ଆଉ ପାରାୟଣ ପ୍ରୋଗ୍ରାମ, କେତେଟା ଷ୍ଟେଜ ପ୍ରୋଗ୍ରାମ କରିଥିବେ? ଷ୍ଟେଜ ପ୍ରୋଗ୍ରାମ ତ ହେନ୍ତା କେନ ବି କାଉଣ୍ଟ କରି ନି ହୁଏ, ବହୁତ ସାରା ପ୍ରୋଗ୍ରାମ ହେଇଗଲାନ। ଆନୁମାନିକ ଯଦି ଗୁଟେ ମାସରେ ଯେନ୍ତା କି କାର 15ଟା ପ୍ରୋଗ୍ରାମ ଥିସି, କାର 20ଟା ପ୍ରୋଗ୍ରାମ ଥିସି, ଏନ୍ତା କି 12 ମାସେ ଯଦି କହୁଛେ, ଆମର ପଶ୍ଚିମ ଓଡ଼ିଶା ଗୁଟେ ଏନ୍ତା ଗୁଟେ ତାମାନେ ଜାଗାଟା ଯେ ସବୁ ମାସେ ତାମାନେ ତିହାର ବା। ଆର୍ ସବୁ ମାସେ ଲୋକ ଯାତ୍ରା ପର୍ବ ତାମାନେ କରୁଥିସନ୍। ହଁ, ନିହାତି ଭାବରେ। ଏଇଟା ଗୋଟେ ନିହାତି ଏନ୍ତା ଟ୍ରେଣ୍ଡ ହେଇଗଲା ଯେ ତାର ମାନେ, କାଣା କି ଆମର ଭାତ ଖୁଆନି ହଉ, ତାର ମାନେ ବାର୍ଥଡେ ହଉ, ଶ୍ରାଦ୍ଧ ଉପଲକ୍ଷେ ହଉ, ସେଟା ଠିକ୍ ହେ ଗୋଟେ ପ୍ରକାର। ବାକି ଏବେ ଯେନ୍ ତାର ମାନେ ପାରଣା ଜଗତରେ ଯେନ୍ ତାର ମାନେ କିଛି ଗୋଟେ ତାର ମାନେ ସବୁ ପୁରୁଣାକେ ଫଲୋ କରିକିରି କରାହଉଛେ ଇହାଦେ। ଆଉ ଲୋକ ସେନ୍ତା ହେଇଗଲେନ ଯେ ତାର ମାନେ ଅଟୋମେଟିକ ପୁରା ଦେଖବାର୍ ଲାଗି ପୁରା ପସନ୍ଦ କରିଗଲେନ ଏକା। ଆଗରୁ ଯେନ୍ତା ଥିଲା ଯେନ୍ ତାର ମାନେ ଗୋଟେ ପୁରାଣ ଗାଇଲା ବେଲେ ସମ୍ବଲପୁରୀ ଭଜନ ଗୁଟେ ଗାଅ ବେଲେ ସେତେବେଲେ ସମ୍ବଲପୁରୀ କାଣା ଥିଲା, ଘନ କାଲିଆ ବରଜ ଧୁଲିଆ ବନମାଲିଆ ହୋ, ବରଜ ଧୁଲିଆ ବନମାଲିଆ। ଆଗର କାଲର ଯେତେବେଲେ ପୁରାଣ ଥିଲା, ସମ୍ବଲପୁରୀ ଭଜନଟେ ଗାଅ ବେଲେ ଇଟା ଗାଉଥିଲେ। ଆର୍ ଇହାଦେ ଯୁଗ ଏନ୍ତା ହେଇଗଲାନ ଯେ ସମ୍ବଲପୁରୀ ଭଜନ ଆପଣ ଯେତ୍କି ସମ୍ବଲପୁରୀ ଗାଇଲେ ବି ଲୋକର ମନକେ ନାଇଁ। ପୁରା ତାର ମାନେ ସେ ଆମର କଞ୍ଚା ସମ୍ବଲପୁରୀକେ ତାର ସୁର ଦେଇକି ଯଦି ଗାଇବେ ବେଲେ ଆପଣ ଗାଇ ଜାନୁଛନ୍। ଲୋକର ତାର ମାନେ ପବ୍ଲିକ ଲାଗି ଆପଣ ବାଧ୍ୟ କରବେ, ତାର ମାନେ ଯେନ୍ ଜିନିଷ ଯେନ୍ତା ହଉଛେ ଯୁଗ, ତାର ମାନେ କିନ୍ତୁ ଭଜନକେ ଭଜନ ହିସାବରେ ମୋର୍ ହିସାବରେ ଗୁଆ ହବାର କଥା। ମୁଇଁ ରିକ୍ୱେଷ୍ଟ ରଖମି ଯେ ୟୁଟ୍ୟୁବରେ ଗୁଟେ ଗୀତ ବହୁତ ଭାଇରାଲ ହେଇଥିଲା, ଏ ଜନ୍ ଟିକେ ଶୁନି ଯା। ସେ ଗୀତର କିଛି ଅଂଶ ଦର୍ଶକ ମାନକେ ଶୁନାବେ। ୟୁଟ୍ୟୁବରେ ଯେନ୍ଟା ଭାଇରାଲ ହେଇଥିଲା ତ ଏ ଜନ୍, ସେଟା ସମ୍ବଲପୁରୀ ଗୀତ ଅଛେ, ସେଟା ତାକେ ଭଜନ। ପରିବର୍ତ୍ତନ କରି କରି ତାମାନେ ଭଜନର ମୁଖଡ଼ା ଦିଆ ହେଇଥିଲା। କିନ୍ତୁ ବହୁତ ଲୋକ ପୁରା ମନ ପସନ୍ଦ ଥିଲା, ବହୁତ ୟୁଟ୍ୟୁବରେ ବହୁତ ଲୋକ ତାମାନେ ପସନ୍ଦ କରିଥିଲେ ତାର ମାନେ। ଏବେ ବି ଯଦି କେନ୍ ଗାଁ ଗଣ୍ଡ ଯଦି କିଏ ସଂକ୍ରାନ୍ତି କରୁଛେ କି ଏକ୍ସିଆ କରୁଛେ, ସେ ଗୀତ ମାନେ ପ୍ରାୟ ଶୁନବାର୍ ଲାଗି ମିଲସି। ଆଗ ସମିଆ ଥିଲା, ଲୋକ ମାନେ ଡଣ୍ କେସେଟ୍ ବଜଉଥିଲେ କି ତାର ମାନେ ସମ୍ବଲପୁରୀ ଗୀତ ବଜଉଥିଲେ, କିନ୍ତୁ ଏବେ ଏନ୍ତା ଲୋକ ମାନେ ହେଇଗଲାନ ଯେ ପାରାୟଣକେ ଭଜନକେ ଏତ୍କି ପସନ୍ଦ କରି ବସଲେନ ଯେ ଯେନ୍ ସମ୍ବଲପୁରୀ ଗୀତ ମାନେ ଆମେ ଗାଁ ଗହଲି ତାମାନେ ଶୁନି ନି ପାରୁ, ଯେ ସେଟାକେ ଭଜନ ଫର୍ମାଟ କରା ହଉଛେ, ତାର ଯେନ୍ ମୁଖଡ଼ା ଦିଆ ହଉଛେ, ଲୋକ ମାନେ ଶୁନୁଛନ୍, ମଜା ଲାଗୁଛେ। ପୁରା। ନିହାତି ଭାବରେ। ଏ ମନ କୃଷ୍ଣ ଭଜୁଥା, ଏ ମନ ଗୀତା ପଢୁଥା, ଏ ମନ ହାୟ ରେ ମନ, ଏ ମନ ହାୟ ରେ ମନ, ଏ ମନ କୃଷ୍ଣ ଭଜୁଥା, ଏ ମନ ଗୀତା ପଢୁଥା। ମାୟା ଜାଲେ ତୁଇ ପଡ଼ି ଯାଇଛୁ, ପ୍ରଭୁ ନାକେ ତୁଇ ଭୁଲି ଯାଇଛୁ। ମାୟା ଜାଲେ ତୁଇ ପଡ଼ି ଯାଇଛୁ ରେ, ପ୍ରଭୁ ନାକେ ତୁଇ ଭୁଲି ଯାଇଛୁ। ଜୀବନ ଡଙ୍ଗା ତୁଇ ଧୀରେ ଲଗା ରେ, ଟିକେ କୃଷ୍ଣ ନାକେ ଭଜୁଥା। ଏ ମନ କୃଷ୍ଣ ଭଜୁଥା, ଏ ମନ ଗୀତା ପଢୁଥା, ଏ ମନ କୃଷ୍ଣ ଭଜୁଥା, ଏ ମନ ଗୀତା ପଢୁଥା। ମାୟା ଜାଲେ ତୁଇ ପଡ଼ି ଯାଇଛୁ, ପ୍ରଭୁ ନାକେ ତୁଇ ଭୁଲି ଯାଇଛୁ। ମାୟା ଜାଲେ ତୁଇ ପଡ଼ି ଯାଇଛୁ ରେ, ପ୍ରଭୁ ନାକେ ତୁଇ ଭୁଲି ଯାଇଛୁ। ଜୀବନ ଡଙ୍ଗା ତୁଇ ଧୀରେ ଲଗା ରେ, ଟିକେ କୃଷ୍ଣ ନାକେ ଭଜୁଥା। ବହୁତ ବଢ଼ିଆ। ଏଟା ତ ସମ୍ବଲପୁରୀ ହେଲା, ଭଜନ ଟେ ଶୁନମା। ଫେଭରେଟ ଭଜନ ଯେନ୍ଟା କି କ୍ୟାସେଟ ମାଧ୍ୟମରେ, ଯେନ୍ଟା ୟୁଟ୍ୟୁବରେ ବହୁତ ଲୋକର ଭଲ ପାଇବା ମିଲଛେ, ଫେଭରେଟ ନିଜର ପସନ୍ଦର ଗୋଟେ ଭଜନ। କେନ୍ତା ଭଜନ ଶୁନମା ଆପଣ କହୁନ୍? ସମ୍ବଲପୁରୀ ଭିତ୍ତିକ ଭଜନ ଶୁନମା କି ତାର ମାନେ ଭାବ ଭକ୍ତି ଭରା ଭଜନ? ଭାବ ଭକ୍ତି ଭରା। ନିହାତି ଭାବରେ। ବର୍ତ୍ତମାନ ଦୁର୍ଗା ପୂଜା ଉପଲକ୍ଷେ ହେନ୍ତା କିଛି ଅଛି? ହଁ, ନିହାତି ଭାବରେ। ଏଇଟା ତ ସିଜନ ଚାଲିଛି, ମାଙ୍କର ନବରାତ୍ରି ଚାଲିଛି, ପୁରା ଧୁମଧାମରେ ପୁରା ଚାଲିଛି। ପଶ୍ଚିମ ଓଡ଼ିଶା ବୋଲିକି ନାଇଁ, ପୁରା ପୂର୍ବ ଓଡ଼ିଶାରେ ବି ଆପଣ, ଆମର ତ ଜାଣିଛ, 12 ମାସକେ 13 ପରବ ଆମର ସବୁ ଆଡ଼େ ଚାଲୁଛି ପୁରା। ଆଉ ଯେନ୍ଟା କି ଖାଲି ବର୍ଷକେ ଥରେ ଆଉଛେ, ବର୍ଷକେ ତ ଥରେ ନିହାତି ଆଇବା। ତାର ମାନେ ଲୋକ୍ ପୁରା ଜଗି ରହିଛନ୍ ମାଙ୍କ ସବୁ ଅବତାର ଦେଖବାର୍ ଲାଗି, ସବୁ ବେଶ ଦେଖବାର୍ ଲାଗି। ଆଉ ଆମର ସବୁ ଅପକମିଂ ଆଉଛେ ଭିଡିଓ ମାନେ, ଆପଣ ମାନେ ନିହାତି ଭାବରେ ଦେଖିବେ। ଆଉ ବାକି ସାରା ଯେତେ ଭଜନ କେ ଭଲ ପାଇବାର ଦେଇଛନ୍, ଆମେ ଆଶା କରୁଛୁ ମାଙ୍କର ବହୁତ ସୁନ୍ଦର ତିନି ଚାରିଟା ଭଜନ ଅଛି, ସବୁକେ ଭଲ ପାଇବାର ହେନ୍ତା ହିସାବେ ଦେବେ। ତ ଆପଣ ଯେହେତୁ କହିଲେ ନା ନବରାତ୍ରି ଚାଲୁଛେ, ତ ନିଶ୍ଚିତ ଭାବରେ ମୁଇଁ ଗୋଟେ ମାଙ୍କର ଗୋଟେ ସୁନ୍ଦର ଭଜନ ଗାଇବା ଲାଗି ଚାହେଁ। ଶରଣ ନ ଦେଲେ ନାହିଁ ମରଣ ଦେହେ, ସରଗ ନହେଲେ ନାହିଁ ନରକ ଦେହେ, ଡୋରି ଲଗେଇ ଦେ ଥରେ ତୋ ମନ୍ଦିର ନେ। ତୁମ ଶେଷ ଠିକଣା ଥରେ ତୁ ଦର୍ଶନ ଦେ। ମା, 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 ମୋ ମା, ତୋ କୋଳେ କୋଳେ ନେ, ତୋ କୋଳେ କୋଳେ ନେ। ଭରସା ମା ତୁ ସାରା ଜଗତର, ତଥାପି ତୋ ବିନା ଗତି ନାହିଁ କିଛି କାହାକୁ। ହସାଉ କାହାକୁ କନ୍ଦାଉ ମା ଲୋ, ତୋ ବିନା ଗତି ନାହିଁ ଆଉ। ସୁଖ ନ ଦେଲେ ନାହିଁ ଥରେ ତୁ ମନ୍ଦିର ନେ। ସୁଖ ନ ଦେଲେ ନାହିଁ ଥରେ ତୁ ଦର୍ଶନ ଦେ। ମା, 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 ମୋ ମା, ତୋ କୋଳେ କୋଳେ ନେ, ତୋ କୋଳେ କୋଳେ ନେ। ଶରଣ ନ ଦେଲେ ନାହିଁ ମରଣ ଦେ, ସରଗ ନହେଲେ ନାହିଁ ନରକ ଦେ। ବହୁତ ବହୁତ ଧନ୍ୟବାଦ। ଗୀତର ମଧୁରତା ବହୁତ ବଢ଼ିଆ ଲାଗୁଥିଲା। ଆମର ଗୋଟେ ବଢ଼ିଆ ପ୍ରଶ୍ନଟେ ଏବେ, ଯେ ବିଜ୍ଞାସୀ ବାରିକ, ଭଜନ ବେଲେ ବି ଲୋକର ଗୋଟେ ଇମୋସନ ହେ, ପାରଣା ବେଲେ ବି ଲୋକର ଗୋଟେ ଇମୋସନ ହେ। ଏନ୍ତା କେତେଟା ଜାଗା ତାର୍ ମାନେ କିଏ ପାରଣା କରୁଛେ ବୋଲିକରି ଲୋକ୍ ଯେତ୍କି ଦେଖି ନି ଯାଅନ୍, କିନ୍ତୁ ବିଜ୍ଞାସୀ ବାରିକ ହଉଛେ ବେଲେ ବହୁତ ଲୋକ୍ ଦେଖି ଯାଏସନ୍। ତ ଭଜନ କେ ଆଉ ପାରଣା କେ ଛାଡ଼ିଦେଲେ, ସପୋଜ ଆପଣକେ କେବେ ଯଦି ମୌକା ମିଲେ ସମ୍ବଲପୁରୀ ଗୀତ ଗାଇବାର୍ ଲାଗି, ଯେନ୍ତା ଗାନା ମାନେ ଗାଉଛନ୍ ଏବେ ଯେନ୍ତା ଚାଲୁଛେ, ଆପଣ ଗାଇବେ? ଦେଖୁନ୍, ଯେତେବେଲେ ସଙ୍ଗୀତଟା ମୋର୍ ଷ୍ଟାର୍ଟ ହେଇଗଲା ଜର୍ଣ୍ଣି, ସଡନ ତାର୍ ମାନେ ମୁଇଁ ଇ ଲାଇନ୍ କେ ପଶିଗଲି ପାରଣା ଜଗତରେ। ତାର୍ ମାନେ ଭିଡିଓ ସବୁ ତାର୍ ମାନେ ବହୁତ ସାରା ଲୋକ୍ ଭଲ ପାଇବାର୍ ଦେଲେ, ବହୁତ ସାରା ଭ୍ୟୁ ଗଲା ଭିଡିଓ ମାନେ। ଭଜନରେ ବହୁତ ତାର୍ ମାନେ ନାଁ ହେଇଗଲା, ବହୁତ ଲୋକଙ୍କର, ମାଙ୍କର, ପ୍ରଭୁଙ୍କର ଆଶୀର୍ବାଦ ବିନା ତ ନି ହୁଏ, ଆପଣ ମାନଙ୍କର ସମସ୍ତଙ୍କର ଆଶୀର୍ବାଦରୁ ବହୁତ ସାରା ତାର୍ ମାନେ ଭଲ ପାଇବାର ମିଲିଗଲା ଭଜନରେ, ଯେନ୍ଟା କି ଲୋକ ଭାବି ଦଉଛନ୍ କି ଖାଲି ଭଜନ ଗାୟିକା ବୋଲିକିରି। ଇଟା ହଉଛେ ସତ୍ କଥା କହବାର୍ ଲାଗି ଗଲେ ଭୁଲ ହେ। ମୁଇଁ ଯେନ୍ଟା ସତ୍ କଥା କହୁଛେ, ଖୁଲା କଥା କହବାର୍ ଲାଗି ଚାହୁଁଛେ ବେଲେ, ଯେନ୍ଟା ତାର୍ ମାନେ ଆମେ ସିଙ୍ଗର ମାନେ ପ୍ରଫେସନାଲ ଯେହେତୁ ଆମେ ସିଙ୍ଗର, ଆମେ ସବୁ କିଛି ଗାଇ ପାରମା। ହେନ୍ତା କିଛି ନି ନା ଯେ ଭଜନ ଖାଲି ଗାଉଛୁ ବୋଲିକିରି, ଭଜନ ଖାଲି ସୋସିଆଲ ମିଡିଆରେ ପୋଷ୍ଟ ହଉଛି ବୋଲିକିରି ଭଜନ ଆମେ ଗାଉଛୁ। ଆମେ ଯେହେତୁ ସିଙ୍ଗର ହେ, ଯେହେତୁ ଆମେ ଦେଖୁନ୍, ଯେହେତୁ ଆମେ ପୁରାଣ ଯେହେତୁ ଯିଏ କରୁଛନ୍, ଯିଏ ବ୍ୟାସ ଆସନରେ ବଉଛନ୍, ତାହାକୁ ତାର୍ ମାନେ ବ୍ୟାସ କୁହାଯିବା। ସେ ତାର୍ ମାନେ ବ୍ୟାସ ଗାଦିରେ ଯେହେତୁ ବସୁଛନ୍, ପୁରାଣ ଗାହକ ବୋଲିକିରି ସେମାନଙ୍କୁ କୁହାଯିବା। କିନ୍ତୁ ଆମେ ତାର ମାନେ ଭଜନ ଖାଲି ଗାଇ ତ ନାଇଁ ପାରା ନା, ଆମେ ପ୍ରଫେସନାଲ ହେ। ସମ୍ବଲପୁରୀ ଗାଇ ପାରମା, ଫୋକ୍ ଗାଇ ପାରମା, ଆଧୁନିକ ଗାଇ ପାରମା, ସବୁ ଗାଇ ପାରମା, ହିନ୍ଦୀ, କ୍ଲାସିକାଲ ସବୁ। କିନ୍ତୁ ସମସ୍ତଙ୍କର ମନ ଭିତରେ ଏଇଟା ଗୋଟେ ହେଇଗଲାନି ଯେ ନାଇଁ, ସେ ଖାଲି ଭଜନ ଗାଏସନ୍, ଏନ୍ତା ସେନ୍ତା ବୋଲିକିରି। ୟୁଟ୍ୟୁବରେ ଯେହେତୁ ବାହାରି ଗଲାନ, ସବୁ ତାର ମାନେ ବହୁତ ସାରା ଭ୍ୟୁ ପଲେଇ ଗଲାନୁ, ସବୁ ଲୋକ ଜାନୁଛନ୍ ଯେ ତାର ମାନେ ଖାଲି ନାଇଁ, ବେଙ୍ଗିସି ବାରି ଖାଲି ଏଇଟା ଗାଉଛନ୍। ଏଇଟା ସତ୍ କଥା କହେବାର୍ ଲାଗି ଭୁଲ କଥା। ସବୁ ଧୀରେ ଧୀରେ ଗାଏମା। ମୁଇଁ ବି ଇନୁ ଇଆଡ଼େ ଟିକେ ଟାଇମ୍ ଦେବାର୍ ଲାଗି ଚାହେମି, ଫୋକ୍ ଉପରେ ବି। ନୂଆଖାଇ ଭେଟଘାଟ ହଉ, ସବୁ ତ ଚାଲୁଛେ ମହୋତ୍ସବ ମାନେ, ବଲାଙ୍ଗୀର ଲୋକ ଉତ୍ସବ ହଉ, ନୂଆଖାଇ ଭେଟଘାଟ ହଉ, ସବୁ କାର୍ଯ୍ୟକ୍ରମ ମାନେ ଆମେ ଯାଏସୁଁ। କିନ୍ତୁ ତାର ମାନେ ଭଜନଟା ଯେହେତୁ ବେଶୀ ତାର ମାନେ ନାଁ ଉଠିଗଲା ନା, ସେଥିର୍ ଲାଗି ଲୋକ କହୁଛନ୍ ଯେ ଭଜନ ଗାୟିକା ବୋଲିକିରି। ଆମେ ଆଧୁନିକ ବି, ଆଧୁନିକ ଗୀତ ବି ମୋର୍ ସବୁ ୟୁଟ୍ୟୁବରେ ଆପଣମାନେ ଦେଖିପାରବେ। ଆଧୁନିକ ଗୀତ, କ୍ଲାସିକାଲ ଗୀତ, କ୍ଲାସିକାଲ ହିନ୍ଦୀ ଭଜନ, ସମ୍ବଲପୁରୀ ଭଜନ ବି। ଯେନ୍ଟା ମୁଇଁ ପହଲା ଷ୍ଟୁଡିଓ ଭର୍ସନ ଯେନ୍ଟା ଗାଇଥିଲି, ସମ୍ବଲପୁରୀ ଭଜନ ହିଁ ଗାଇଥିଲି ଦୁଇଟା, ଯେନ୍ଟା କି RR ଷ୍ଟୁଡିଓରେ ରେକର୍ଡିଂ ହେଇଥିଲା। ସେତେବେଲେ ମୋର ମଉସା ମତେ ଅଫର ଦେଇଥିଲେ ସେଟା ଗାଇବାର୍ ଲାଗି। ଆଉ ମୋର ଫାର୍ଷ୍ଟ ଷ୍ଟୁଡିଓ ଭର୍ସନ ହଉଛି ସମ୍ବଲପୁରୀ ଭଜନ ହିଁ। କୁଣ୍ଡାଲ କେ ଛୁରିଆ ବୋଲିକିରି ଆପଣ ଜାଣିଥିବେ ଗୋଟେ ସମ୍ବଲପୁରୀ ସିଙ୍ଗର, ତାଙ୍କର ସାଙ୍ଗେ ମୋର ଦୁଇଟା ଡବ୍ ଥିଲା। ସେଟା ମୋର ଫାର୍ଷ୍ଟ ଷ୍ଟୁଡିଓ ଭର୍ସନରେ ମୁଁ ସେଟା ଗାଇଥିଲି। କିନ୍ତୁ ତାର ମାନେ ତାରପରେ ପାରଣା ଏତା ପ୍ରୋଗ୍ରାମ ଏତ୍କି ବଢିଗଲା ଯେ ଲାଇଭ୍ ପ୍ରୋଗ୍ରାମଟା ତାର ମାନେ ଆଉ ଧ୍ୟାନ ନି ଦେଇ ହେବାର, କେନ୍ସି ଆଡେ ଯିବାର ଲାଗି, ନୂଆଖାଇ ଭେଟଘାଟ ଯିବାର ଲାଗି କିଛି ତାର ମାନେ ଧ୍ୟାନ ଦେଇ ନି ହେବାର। ମୁଇଁ ଇନୁ ଆଡେ ଚାହୁଁଛେ ଟିକେ ସବୁଆଡେ ଟିକେ ଧ୍ୟାନ ଦେମି, ସମ୍ବଲପୁରୀ ଆଡେ ବି ଟିକେ ଯିମା ଟିକେ ଟିକେ। ଏବେ ତ ତାର ମାନେ ଇଆଡୁ ସିଆଡୁ ବି ଲେଖୁଛନ୍, ହେନ୍ତା ଆମର ତାର ମାନେ ଇଆଡୁ ସିଆଡୁ ଗୀତ ବି ଆମକୁ ଗାଇବାର ନିନୁ, ପିଓର ଫୋକ୍ ଗାଇବାର ଅଛି। ସମ୍ବଲପୁରୀ ଆଡେ ବି ଯିମା, ଆଧୁନିକ ଆଡେ ବି ଯିମା, ସବୁ ଆଡେ ମୁଇଁ ଟିକେ ଇଆଡେ ଚେଷ୍ଟା କରୁଛେ। ମିଲେ ବାଣ୍ଟି କରି ସବୁ। ସବୁ ଆଡେ, ଯେହେତୁ ଆମେ ସିଙ୍ଗର ଲୋକେ ମିଠାସଟା ଦେମା। ହଁ। ଯେନ୍ତା କି ଭଜନର କଥା ଯେତେବେଲେ ପଡସି, ଓଡ଼ିଶା ଭିତରେ ଗୁଟେ ନାଁ ଆସି ନମିତା ଅଗ୍ରୱାଲ। ନିହାତି ଭାବରେ। ସେ ତାର ମାନେ ଭଜନକେ ଛାଡ଼ିଦେଲେ ଅଲଗା ଗୀତ ନାଇଁ ଗାଅନ୍। କିନ୍ତୁ କେତେ ଲୋକ କହେସନ୍ ଯେ ଫିଲ୍ମ ଗୀତ ମାନେ ବି ଗାଇସନ୍। ଯେନ୍ତା କି ଆଉ ଜଣେ ଅଛନ୍ ମୋର୍ ଦୁଃଖୀଶ୍ୟାମ ତ୍ରିପାଠୀ ଆଜ୍ଞା। ସେ ଆଜ୍ଞା ବି ବହୁତ ବଲାଙ୍ଗୀରରେ ଜନ୍ମ ହେଇଛନ୍, ବହୁତ ଭଜନ ଗାଇଛନ୍। କିନ୍ତୁ ସେ ଆଜ୍ଞା ଗୋଟେ ଇମୋସନ ଆଏ ଭଜନ ଉପରେ। ପୁରାପୁରି। ନା, ଆମେ ବି ଭାବୁଥିଲୁ ଯେ ବିଜ୍ଞାସୀ ବାରିକର ବି ଥିଙ୍କିଂ ଏନ୍ତା ଅଛି ଯେ ଖାଲି ପାରାୟଣ ଆଉ ଭଜନରେ ସୀମିତ ରହିଯିବେ। କିନ୍ତୁ ଆଜି ମନର କଥା କହିଦେଲେ ଯେ ଚାନ୍ସ ମିଲଲେ ସବୁ ଜିନିଷ ବି ତାର ମାନେ ଦର୍ଶକ ମାନକେ ଶୁନେଇ କରି ଖୁଶ କରବାର ନିହାତି, ନିହାତି। ମାଧ୍ୟମ ହେ ବୋଲି। ଭଜନ ଆଉ ପାରାୟଣକେ ଛାଡ଼ିଦେଲେ ଅଲଗା କାଣା କରସନ୍? ଏଇଟା ତ ମୋର ପଢାପଢି ଚାଲିଛି। +3 ଏଇଟା ମୋର ଫାଇନାଲି ସରିଗଲା ରାଜେନ୍ଦ୍ର କଲେଜରେ। ଏଇଟା ମୁଇଁ PGର ତାର ମାନେ ପ୍ରିପାରେସନ କରୁଛି, PG ଚାଲୁଛି। ଆଗକେ ତାର ମାନେ କେନ୍ତା କାଣା ହେବା ତ ମୁଇଁ କହି ନି ପାରେ, କିନ୍ତୁ ଆମର ଘରର ଗୁଟେ ଇଚ୍ଛା ଥିଲା ଯେ ବାପା ଯେହେତୁ ଥିଲେ ପଲିଟିକାଲ ସାଇନ୍ସ ଲେକ୍ଚରର ଥିଲେ, ତ ତାଙ୍କର ବି ଗୁଟେ ସପନ ଅଛି, ସପନ ଥିଲା, ତାର ମାନେ ତାଙ୍କର ମୁଇଁ ସପନକେ ପୂରା କରବା ଲାଗି ଚାହୁଁଛେ। ଗୀତ ଲାଇନ ବି ତାର ମାନେ ଚାଲୁଥିବା, ଏଇଟା ତ ଆମର ପ୍ରଫେସନାଲ ଲାଇନ, କିନ୍ତୁ ଆମେ ପ୍ରଫେସନାଲ ଲାଇନକେ ଧରିକିରି ବି ଆମେ ପର୍ସନାଲ ଲାଇନକେ ଟାଇମ ଦେଇ ପାରମା ମୋର ହିସାବରେ। ବୋଇଲେ ଗୀତଟା ବି ଏନ୍ତା ଚାଲୁଥିବ, ଆଉ ମୁଇଁ ତାର ମାନେ ପଢାପଢି ଆଡେ ବି ଧ୍ୟାନ ଦେବାର ଲାଗି ଚାହିଁବି ଆଗକେ। ବଢିଆ କଥାଟେ କହିଲେ। ଏନେ ଜିନିଷଟା ପଚରାବାର କେ ମୁଇଁ ଚାହିଁବି, କଳାକାର ଜୀବନରେ ଯେତେବେଲେ ଦିନେ କର୍ମଚାରୀ ଆର୍ ରାତି କଳାକାର ହେବାର ପଡୁଛି, ଆମେ ସବୁ କେନ୍ ସରକାରୀ ସ୍ତରରେ ଚାକିରି କରୁଛୁଁ, ଆର୍ ତାପରେ କଳାକାର ହେବାର ଅଛେ ଆମକୁ। ବେଲେ ଦିନ ବେଲା ଆମେ ଚାକିରି କଲା, ଆଉ ରାତି ଫେର୍ କଳାକାର ହେବି। ଇ ଟାଇମକେ ମ୍ୟାନେଜେବଲ କରବାଟା ବହୁତ ମୁସ୍କିଲ ଅଛି। ବହୁତ, ବହୁତ, ବହୁତ ପୁରା। ବହୁତ ମୁସ୍କିଲ ଅଛି। ତାର ମାନେ ଡ୍ରିମ୍ ଅଛେ ଯେ ଚାକିରି କରବେ? ନିହାତି, ନିହାତି ଡ୍ରିମ୍ ତ ଅଛେ। ଦେଖୁନ୍, କାଣା ହେସି କି ଆମେ ଦେଖୁନ୍, କଳାକାର ଲାଇନରେ ହଉଛେ ବହୁତ କିଛି ଅଲଗା, ବହୁତ କିଛି ଷ୍ଟ୍ରଗଲ। ଆପଣମାନଙ୍କୁ ବି ପହିଲାରୁ ମୁଇଁ କହୁଛେ, ବହୁତ କିଛି ପରିଶ୍ରମ, ବହୁତ କିଛି ମ୍ୟାନେଜ କରବାର ପଡସି। ଦେଖୁନ୍, ଆମର ଭିଡିଓ ମାନେ ସବୁ ୟୁଟ୍ୟୁବରେ ବି ଆଉଛି, କିଏ କେନ୍ତା କମେଣ୍ଟ ଦେଲା, କିଏ କାଣା, କିଏ ତାର ମାନେ ଭଲ୍ କମେଣ୍ଟ ବି ଦେବା, କିଏ ସମସ୍ତେ ଭଲ୍ କମେଣ୍ଟ ଦେବେ ବୋଲିକିରି ତ ଏଇଟା ମାନେ ନାଇନ। କିଏ ତାର ମାନେ ଇଆଡୁ ସିଆଡୁ ବି ନେଗେଟିଭ ଥିଙ୍କିଂ ଟାଇପର କମେଣ୍ଟ ଦେବା, କିନ୍ତୁ ଆମେ ଲୋକଙ୍କର ଯଦି କଥା ଧରମା ବେଲେ ଆଗକେ କେନ୍ତା କରି ବଢମା? ଏ ସବୁ ଜିନିଷକେ ନେଇକିରି ବହୁତ କିଛି ମ୍ୟାନେଜ କରବାର ପଡସି। ଆଉ ମେନଲି ଆମର ପ୍ରଫେସନାଲ ଲାଇନ ଯେନ୍ଟା ଆଉ ପର୍ସନାଲ ଲାଇନ ଯେନ୍ଟା, ଜଣେ ତାର ମାନେ କିଛି ଜବ୍ କରିକି, ଡକ୍ଟର ହେଇକିରି ବି, ତାର ମାନେ ଟିଚର, ଏଜୁକେସନ ଲାଇନରେ ଥାଇକିରି ବି ତାର ମାନେ ଆମର ଆର୍ଟିଷ୍ଟ ଲାଇନକେ ଧ୍ୟାନ ଦେଇ ହେବା ମୋର ହିସାବରେ। ସେଥିର୍ ଲାଗି ଗୋଟେ ଡ୍ରିମ୍ ଅଛି ଯେ ବାପାଙ୍କର ଯେହେତୁ ଡ୍ରିମ୍ ଥିଲା ତାର ମାନେ ଟିଚିଂ ଲାଇନରେ, ତ ମୋର ବି ହେନ୍ତା ଗୋଟେ ଡ୍ରିମ୍ ଆଗକେ ମୁଇଁ ରଖିଛେ। ଆଉ ସଙ୍ଗୀତଟା ବି ତାର ମାନେ ଜାରି ରହବା, ସାଧନାଟା ବି ଜାରି ରହବା। ଆଉ ପଢାପଢି ଆଡେ ବି ମୁଇଁ ଟିକେ ଧ୍ୟାନ ଦେବାର ଲାଗି ଚାହୁଁଛେ। ଦୁଇ ଆଡେ ଯେନ୍ତା ମ୍ୟାନେଜ ହେବା, ସେନ୍ତା ହିସାବରେ ମୁଇଁ ଆଗକେ ପ୍ରିପେୟାର କରବାର୍ ଲାଗି ଚାହୁଁଛେ। ବର୍ତ୍ତମାନ ବୟସ କେତେ ଆପଣଙ୍କର? ଏଇଟା ମତେ 21 ଚାଲୁଛେ, 21। 21 ବରଷ। ସପୋଜ ଯଦି ଘରର ଗୋଟେ ଆଶଙ୍କା ଆସିଯାଏ ଯେ ବର୍ତ୍ତମାନ ତ 21 ବରଷ ହେଇଗଲାନ, ଯେ ଆମର ଝିକେ ବିହା କରିଦେଲେ ସୀମିତ ହେଇଯିବା, ଆଉ କଳାକାରୀ ଜୀବନକେ ବି ଦେଖି ପାରବା, ଯେନ୍ତା କି ରିସେଣ୍ଟଲି ଯଦି କଥା କହମା, ବହୁତ ଲୋକ ତାର ମାନେ ସୁନିତା ସାହୁ, ସୁନିତା ସାହୁ କୀର୍ତ୍ତନ ଜଗତ ବୋଲିକରି ବହୁତ ଲୋକର ଗୋଟେ ତାର ମାନେ ଇଏ ରହୁଥିଲା, କିନ୍ତୁ ମ୍ୟାରେଜ କରି ସାରିଲା ପରେ ସୁନିତା ସାହୁ ବର୍ତ୍ତମାନ ଦବି ଯାଇଛନ୍। ତ ସେନ୍ତା ଯଦି ଆପଣକେ ଯଦି ବିହା କରି ଦିଆ ହେଲା, ଆଉ ତମେ ଲୋକର ଖ୍ୱାହିଶ ଥିବା ତାର ମାନେ ଯେ ବିହା ହେଇ ସାରିଲା ପରେ ହୁଏତ ବିଦେଶୀ ବାରି ପ୍ରୋଗ୍ରାମ କରବେ କି ନାଇଁ, ଏନ୍ତା କିଛି ଆପଣ ଭାବିଛନ୍ ଯେ ବିହା ହେଇ ସାରିଲା ପରେ ମୁଇଁ ମୋର ଲାଇଫ ସେଟଲ କେନ୍ତା କରମି? ନାଇଁ, ନାଇଁ, ସେ ଜିନିଷ ତ ନାଇଁ ଭାବବାର ମୁଇଁ କିଛି ବି, ଆଉ ସେ ପ୍ରସ୍ତାବ ବି ତାର ମାନେ ଇହାଦେ ମୁଇଁ ନାଇଁ ଉଠାବାର। କିନ୍ତୁ ମୋର ହିସାବେ କହବାର୍ ଲାଗି ଗଲେ ଭଗବାନ ଯେହେତୁ ଆମକୁ ଏତ୍କି ସୁନ୍ଦର ତାର ମାନେ ଜୀବନ ଦେଇଛେ, ତାର ମାନେ ମନୁଷ୍ୟ ଜୀବନ ଏତ୍କି ସୁନ୍ଦର ତାର ମାନେ ଗଢ଼ିଛେ, ଯଦି ଆମେ ପୃଥିବୀକେ ଆଏନା, ଆମେ ବାହାରକେ ଆସ୍ନା, କିଛି ତ ଗୁଟେ ଭଲ ମନ ଶିଖିରେ ଯିମା। ମୋର ହିସାବରେ, ମୋର କହବାର ହିସାବେ, କିଛି ତ ଗୁଟେ ଆମେ କରୁ ଯେ ତାର ମାନେ ଆମେ ଗଲା ପରେ ବି ଲୋକ ଆମକୁ ତାର ମାନେ ମନେ ପକେଇଥିବେ। କିଛି ତାର ମାନେ ନା କମାବାର, ଆମକୁ ହାଇଲାଇଟ ହେବାର ନିନ କି କିଛି କରବାର ନିନ। ଆମେ ଇହାଦେ ସିନା ସଙ୍ଗୀତ ଜଗତରେ ଅଛୁ ବୋଲିକିରି, ବାକି ତାର ମାନେ ଭଲ ଲୋକ ମୋର ହିସାବରେ ହେବାର କଥା, କିଛି ତ ଗୁଟେ କରବାର କଥା ନିଜର ଲାଇଫରେ, ତାର ମାନେ ଲୋକ ତାର ମାନେ ଆମେ ଗଲା ପରେ ବି ଯେନ୍ତା ଆମକୁ ମନେ ପକଉଥିବେ। ମୋର ହେନ୍ତା ତାର ମାନେ ଆଗକେ ବିଚାର ଅଛି। କଳାକାରୀ ଜୀବନ ବି ଟିକେ ଟିକେ ରହିବାର କଥା। ହଁ, ନିହାତି। ନାଚ ହଉ, ଗୀତ ହଉ, କମେଡି ହଉ, ଡ୍ରାମା ହଉ। ଆଉ ତାର ମାନେ ଗାଁ ଗହଳିରେ ଦେଖୁନ୍, ଛୋଟ ଛୋଟ ଛୁଆ ମାନଙ୍କର ପ୍ରତିଭା ଲୁଚିକିରି ରହିଯାଉଛି ସବୁ। ଆମର ଭିତରେ ଯଦି କିଛି ଅଛି ବୋଇଲେ ଆମେ କାଇଁ ନାଇଁ, ଆମେ ବି ତ କରିପାରମା ନା, ଆମେ ବି ଏଇ ଜିନିଷ କରିପାରମା। ବୋଇଲେ ମୁଇଁ ଟିକେ ସମସ୍ତଙ୍କୁ କହବାର୍ ଲାଗି ଚାହିଁବି ଯେ ଯାହାର ଯାହାର ଭିତରେ ବି କୌଣସି ପ୍ରକାର ତାର ମାନେ ପ୍ରତିଭା ଅଛି, ଆପଣ ମାନେ ସବୁ ଲୁକେଇକି ନାଇଁ ରଖବାର କଥା। ମୋର ହିସାବେ ଆମେ ତାର ମାନେ ପ୍ରଦର୍ଶନ କରବାର କଥା ଲୋକଙ୍କର ଆଗରେ ଯେ ଆମେ ବି କିଛି କରିପାରମୁ ବୋଲିକିନା। ସେଟା ମୋର ମତ ତାର ମାନେ। ସୁରଭି ପ୍ରୋଗ୍ରାମ ମାନେ ହେସି ବହୁତ ହାଇସ୍କୁଲ ମାନକେ। ନିହାତି। କେବେ ଭାଗ ନେଇଛନ୍? ହଁ, ସୁରଭି, ଏଇଟା ତ ସବୁ କମ୍ପିଟିସନ ଷ୍ଟେଟ, ଡିଷ୍ଟ୍ରିକ୍ଟ ଲେଭେଲ ସବୁ କମ୍ପିଟିସନ ମାନେ ହୁଏ, ବହୁତ ବଢିଆ ଲାଗେ। କିନ୍ତୁ ଏବେ ଆଉ ସେଟା ଆଉ ନାଇଁ ନ। କମ୍ପିଟିସନ ମାନଙ୍କୁ ଆମେ ପୁରା ଝୁରି ମରିଛୁ। କେନ୍ତା କି ଇହାଦେ ଟିକେ ଲାଗ୍ସି ଯେ ନାଇଁ, ଆଉ ଟିକେ କେନ୍ତା ଟିକେ ଛୋଟ ହେଇଯାଏ ତ ସେ ଆଘର ଦିନ କେନ୍ତା ପଲେଇ ଆସ୍ତା, କେନ୍ତା କରି ସେଟା ତାର ମାନେ ଇହାଦେ ଗଲା ବେଲେ ବହୁତ ତାର ମାନେ ବହୁତ ସୋର ଲାଗ୍ସି ସେ ଜିନିଷ ମାନେ ସବୁ। ସୁରଭି ପ୍ରୋଗ୍ରାମ ମାନେ ବି ମୁଇଁ ଯାଇଛେ, ଡିଷ୍ଟ୍ରିକ୍ଟ ଲେଭେଲ, ଷ୍ଟେଟ ଲେଭେଲ ତକ୍ ଯାଇଛେ। ଗୀତ ଜଗତ ଫ୍ୟାମିଲିର ତ ନିହାତି ଭାବେ ସପୋର୍ଟ ଥିବା। ନିହାତି, ନିହାତି। ବେଶୀ କିଏ ଭଲ ପାଏସନ୍ ଆର୍ ବେଶୀ କିଏ ସପୋର୍ଟ କରେ? ଯେ କୌଣସି ଜିନିଷ କଲେ ତ ପହେଲା ଘରର ସପୋର୍ଟ ନିହାତି ଦରକାର। ଆପଣଙ୍କର ମନ ଭିତରେ ଗୋଟେ ଇଚ୍ଛା ଥିବା, ଘରର ଇଚ୍ଛା ନି ଥିବା, ଆପଣ କାଣା କରିବେ? କିଛି ତ କରି ନି ପାରନ୍। ପରିବାରର ବିନା ଇଚ୍ଛାରେ ତ କିଛି କରି ନି ହୁଏ। ପରିବାର ନିହାତି ସପୋର୍ଟ ଦରକାର, ପରିବାରର ନିହାତି ସପୋର୍ଟ ଦରକାର, ବଡ଼ମାନଙ୍କର ଆଶୀର୍ବାଦ ଦରକାର। ଆଉ ଭଗବାନ ତ ତାର ମାନେ ଆମକୁ ଯେହେତୁ ଗଡ ଗିଫ୍ଟେଡ ଦେଇଛନ୍, ତାଙ୍କର ସେ ଅବଦାନ ଅଲରେଡି ଦେଇ ଦେଇଛନ୍, ଆମେ ତାକେ ଭଲ କରି ୟୁଜ କରବାର ଦରକାର। ପରିବାରରେ ସମସ୍ତେ ବହୁତ ସପୋର୍ଟ କରସନ୍। ଆଉ ଏତ୍କି ସପୋର୍ଟ ଯଦି ନାଇଁ କରିଥିତେ ବେଲେ ମୁଇଁ ଏତ୍କି ଆଗକେ ବି ଆସି ନି ପାରିଥିତି, ସମସ୍ତଙ୍କୁ ଏତ୍କି ଏତ୍କି ସୁନ୍ଦର ଭଜନ ମାନେ ବି ମୁଇଁ ଶୁନେଇ ନାଇଁ ପାରିଥିତି। ସବୁ ହଉଛେ ଆମର ପରିବାର ସମସ୍ତେ, ମୋର୍ ଝିଅ, ମାମୁଁ, ମାଇଁ, ଆଉ ବେଶୀ କରି ମୋର୍ ସପୋର୍ଟ, ତାର ମାନେ ମାର ମୋର୍ ବହୁତ ହାତ ଅଛି। ମା ତାର ମାନେ ବହୁତ ସପୋର୍ଟ, ପୁରା ଛୋଟ ଛୋଟ ବେଲୁ ଏକା ତାର ମାନେ ସପୋର୍ଟ କରିକରି ଆଇଛନ୍। କମ୍ପିଟିସନ ଗୁଟେ ଗୁଟେ ଟାଇମ୍ ଆସୁଥିଲା, ଏନ୍ତା ଟାଇମ୍ ଆସୁଥିଲା ତାର ମାନେ ଆମେ, ବହୁତ ଅସୁବିଧା ଥିବା ଘରେ କି କେହି ଛାଡ଼ି ନେବାର ଲୋକ୍ ନି ଥିବା, ହେନ୍ତା ମାନେ ଇଆଡ଼େ ବର୍ଷା ଝୋ ଝୋ ହଉଥିବା, ଫିର୍ ବି ମା ନାଇଁ ନାଇଁ ତୁଇ ଯା, କମ୍ପିଟିସନ ଯା, ତୁଇ ପା ନି ପା କିଛି ମତଲବ ନି ନ, ତୁଇ ପଲା, ତାର ମାନେ କମ୍ପିଟିସନରେ ତାର ମାନେ ଆଟେଣ୍ଡ କର, ଯାହା ହଉ କି ନି ହଉ, ମାନେ ଏତ୍କି ତାର ମାନେ ଅସୁବିଧାରେ ବି ନାଇଁ ତୁଇ ଯା, ବହୁତ ସପୋର୍ଟ ତାର ମାନେ ଛୋଟ ବେଲୁ କରିଆଇଛନ୍, ତାଙ୍କର ମୁଇଁ କେବେ ବି ଭୁଲି ନି ପାରେ। ତ ପରିବାର ସାରା ସମସ୍ତେ, କିନ୍ତୁ ମାଙ୍କର ବେଶୀ ହାତ ଅଛି, ସମସ୍ତେ ସପୋର୍ଟ କରୁଛନ୍। ଆଗକେ ବି ସପୋର୍ଟ କରିବେ। ଆଗକେ ବି ସପୋର୍ଟ କରିବେ। ନିହାତି ଭାବେ। ଆଉ ଗୁଟେ ଗୀତ ଦର୍ଶକ ମାନଙ୍କର ଲାଗି। ନିହାତି ଭାବେ। ଭଜନ ମାନେ ତ ଆପଣ ମାନେ ଶୁନଲା, ନିହାତି ଭାବରେ ଗୁଟେ ଆଧୁନିକ ଶୁନାବାର ଲାଗି ମୁଇଁ ଚାହିଁବି। ଏ ଜୀବନର ବନ୍ଧନ ଲୁହରେ ହସି ଫଗୁଣ, ଏ ଭଲ ମନ୍ଦ, ଏ ହସ କାନ୍ଦ, ଆଜି କାଇଁ ଲାଗେ ସବୁ ସମାନ। ଏ ବୋଧେ ପ୍ରେମ, ଏ ବୋଧେ ପ୍ରେମ। ପ୍ରେମ, ଏଇ ବୋଧେ ପ୍ରେମ। ସମୟର ଗାଲିଚାରେ କେତେ କଣ୍ଟା କେତେ ଫୁଲ, ସମୟର ବଗିଚାରେ ନଇଁ ହୋଇ ଟଳମଳ। ଏ ଭଙ୍ଗା ଗଢ଼ା ସପନ ଛାତିକୁ କରି ପାଷାଣ। ଏ ବାଟ ଘାଟ, ଏ ଫୁଲ ହାଟ, ଆଜି କାଇଁ ଲାଗେ ସବୁ ସମାନ। ଏଇ ବୋଧେ ପ୍ରେମ, ଏଇ ବୋଧେ ପ୍ରେମ, ଏଇ ବୋଧେ ପ୍ରେମ, ଏଇ ବୋଧେ ପ୍ରେମ। ବହୁତ ବହୁତ ଧନ୍ୟବାଦ। ସୁନ୍ଦର ଭାବରେ ଗୁଟେ ଆଧୁନିକ ଗୀତ ଆମର ସାଙ୍ଗେ ପରସିଲେ। ତାକର ସାଙ୍ଗେ କଥା ହେଇକରି ଆଜିର କାର୍ଯ୍ୟକ୍ରମରେ ବହୁତ ଖୁସି ଲାଗଲା। ଆଉ ବନେଟେ ସମୟ ଦେଇକରି ଆମକେ ଆଜିର କାର୍ଯ୍ୟକ୍ରମକେ ସମୟ ଦେଇକରି ସକ୍ସେସଫୁଲ କରିଥିବା ବେଲେ ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତା ନିଜର କଳାକାରୀ ଜୀବନରେ ଆଗକେ ବଢ଼ିଥାଉନ୍। ସେ ମା ସମଲେଶ୍ୱରୀ, ମା ପାଟଣେଶ୍ୱରୀ ସମସ୍ତଙ୍କେ ଆମେ ଆଶୀର୍ବାଦ ଭିକ୍ଷା କରୁଛୁଁ। ଆପଣଙ୍କର କଳାକାରୀ ଜୀବନ ଆଉ ଟିକେ ସଫଳ ହଉ। ଆଉ ବଲାଙ୍ଗୀର ଜିଲ୍ଲାରେ ଯେନ୍ତା ନାଁ କମେଇଛନ୍, ପଶ୍ଚିମ ଓଡ଼ିଶାରେ ଗୁଟେ ନାଁ କମେଇ କରି ଆପଣ ବି ଆଉ ଗୁଟେ ବ୍ରାଣ୍ଡ ବନୁ, ଯେନ୍ତା କି ବିଗେସି ବାରିକ ବେଲେ ଯେନ୍ତା ଜାନି ପାରୁଛନ୍ ସବେ ପାରଣା ଗାୟିକା ବୋଲିକରି। ତ ନିହାତି ଭାବେ ଆଜିର କାର୍ଯ୍ୟକ୍ରମକେ ଆମେ ଏନେ ସମାପ୍ତ କରୁଛୁଁ। ଫେର୍ କା ଭେଟମା ଆର୍ ଗୁଟେ ନୂଆ ଏପିସୋଡ ସାଙ୍ଗେ, ଆଉ ଗୁଟେ ନୂଆ ଆମର କୁନୁଆର ସାଙ୍ଗେ। ତ ଏତ୍କି ବେଲ ତକ୍ ଆପଣମାନେ ଦେଖୁଥିବାର ଲାଗି ବହୁତ ବହୁତ ଧନ୍ୟବାଦ। ଫେର୍ କା ଆଉ ଗୁଟେ କାର୍ଯ୍ୟକ୍ରମ ସାଙ୍ଗେ ଆମେ ସମସ୍ତେ ଭେଟମା। ଜୁହାର, ଧନ୍ୟବାଦ, ରହିଲି।